ତମେ ଗୁନ୍ଥ, ତମେ ଗୁନ୍ଥ, ତମେ ଗୁନ୍ଥ। ଆଜି ଆମ ଘର ମଙ୍ଗଳା ଓଷା, ମା ଫୁଲ ମାଳ ତିଆରି କରିଛନ୍ତି। ମାଙ୍କର ଘଟ ସ୍ଥାପନ କରାହେଇଥିଲା ମାର୍ଗ ମାସ ଶେଷ ପାଳି ମଙ୍ଗଳବାର, ପ୍ରଥମ ପାଳି। ଆଜି ଆଶ୍ୱିନ ମାସ, ମାଙ୍କର ପାଞ୍ଚ ପାଳି ପୁରି ଯାଉଛି। ମାଙ୍କର ଆଜି ପୂଜା, ଘଟ ବିସର୍ଜନ କରାଯିବ। ରୋଷେଇ ଚାଲିଛି। ଜିନିଷ ହେଉଛି ଆମେ ଯାଇକି କାହା ସହିତ ଭେଟୁଛୁ, ତାଙ୍କ ଟିକେ ଆମକୁ ଡାକୁ, ତାଙ୍କ ଭେଟୁଛୁ। ମା ଗତି ଛାଡ଼। ଗଙ୍ଗାତି ସର୍ବତୀର୍ଥ। ଠାକୁର ଯା। ଇହ ଗ୍ରାମସ୍ଥିତ ଦେବତାଭ୍ୟ ନମ, ଇହ ଗ୍ରାମସ୍ଥିତ ଦେବୀଭ୍ୟୋ ନମ, ସର୍ବେଭ୍ୟ ଦେବେଭ୍ୟ ନମ। ସାକ୍ଷାତ ମଧ୍ୟ ମା ମଙ୍ଗଳା ଦେବୀ ନମୋ ନମସ୍ତେ। ଅତସି କୁସୁମ ଶ୍ୟାମଂ ପଦ୍ମାକ୍ଷଂ ପୀତଂବାସ ସ୍ୱୟଂ କଦମ୍ବ ମାଳିନାଂ କୃଷ୍ଣଂ ଧାୟତାଂ ମାଙ୍ଗୁନାଥଂ ଦୁର୍ଗତିଂ ଲାଭତେସ୍ତୁଂ ଜୟତେସ୍ତୁଂ। 72, 72 ଡାହାଣ ତାପରେ ଏତଧିପତୟ। ହାତ ଡାହାଣ ହାତ ସେଇଟା ନିଅ, ବାଁ ହାତ ରଖି ତାକୁ ହାତ ମୁଠା କରିବ। ଅଭିପୂଜ୍ୟାର୍ଥଂ ପୂଜିତଂ ଯସ୍ମରି ରୂପୀ ସର୍ବବିଘ୍ନ ବିନାଶୟା ଗଣାଧିପତये ନମଃ। ଅଭିବିଘ୍ନମସ୍ତୁ। ଗଙ୍ଗେ ଚ ଯମୁନେ ଚୈବ ଗୋଦାବରୀ ସରସ୍ୱତୀ ନର୍ମଦା ସିନ୍ଧୁ କାବେରୀ ଜଳସନ୍ନୁ ସନ୍ନିଭବ। କୁରୁକ୍ଷେତ୍ରେ ଗୟା ଗଙ୍ଗା ପ୍ରଭାସ ପୁଷ୍କରାଣୀ ଚ ଏତାନି ପୂର୍ଣ୍ଣତେ ଧାନି। ମା ଭଗବତୀ ଦେବୀଙ୍କ ପୂଜା, ମା ମଙ୍ଗଳା ଦେବୀଙ୍କ ପୂଜା କର୍ମଣି କର୍ତ୍ତବ୍ୟେ ବ୍ରହ୍ମ ଦ୍ୱାରା ସଂକଳ୍ପକାରେ ଭବନ୍ତ। ଗଙ୍ଗେ ମବାହ୍ୟାମି ଗଙ୍ଗା ଜାତत्राङ्गच्छ। ବିଷ୍ଣୁ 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 ଶୁକ୍ଳାମ୍ବରଂ ଧରଂ ବିଷ୍ଣୁ ଶଶିବର୍ଣ୍ଣं ଚତୁର୍ଭୁଜ ପ୍ରସନ୍नं ବଦनं ପ୍ରଶାନ୍ତି ସକର କଲ୍ୟାଣं ଭାରତಂ ଦତ୍ତ ପୁରୁଷୋତ୍ତମ ନିତ୍ୟं ପ୍ରଜାମି ଶରଣ ହରି। ଶଙ୍ଖୁ ଚକ୍ର ଗଦାପାଣି ଦ୍ୱାରକା ବିଳାସିତ ଗୋବିନ୍ଦ ପୁନରୀକାକ୍ଷ ରକ୍ଷ ମାଂ ଶରଣାଙ୍ଗତ। କାଢ଼ି ଗୁଆ ରଖ। କାଢ଼ି ଗୁଆ ତାପରେ ହାତ ପକା, ତାପରେ ପଳାଇ ହାତ ହାତ ରକ୍ଷ ମାଂ ଶରଣାଙ୍ଗତ ତ୍ରାହି ମାଂ ଶରଣାଙ୍ଗତ। ଭାରତ ବିଶିଷ୍ଟ ତସ୍ୟତେ। ଆଶ୍ୱିନ୍ୟ ମାସେ କୃଷ୍ଣ ପକ୍ଷେ ଅଦ୍ୟ ତିଥौ ତୃତୀୟା ଦଶମୀ କୃତାୟାମି ବାସରସେ ବାସରସି ନକ୍ଷତ୍ରସେ ରୁଦ୍ରାନକ୍ଷତ୍ରେ ତଥା ଗୃହାଦି ଯୁଗ ଲଗ୍ନ ମୁହୂର୍ତ୍ତକାଂଶ କେଶ ଏବ ଗୁଣ ବିଦ୍ଧି ସୁବିଶିଷ୍ଟାୟାं ପୁଣ୍ୟାହାं ପୁଣ୍ୟତିଥୁ ଗୋତ୍ରस्य ନାଗस्य ଗୋତ୍ର ଶ୍ରୀମତ୍ୟାୟାं କୁହନ୍ତୁ ନା ରାଜଶ୍ରୀ ନାମଧ୍ୟସ୍ୟ ସତ୍ୟଭାଦାସସ୍ୟ କାୟକ ବାଚକ ତ୍ରିବେଧିକ ମାନସିକ ଭୁରସ୍ୟମା। ମଝି ଘର ଅଛି। ତ ମାଆକୁ ଫୋନ କରି କହିଦେ, ସେଠି ଚଞ୍ଚଳ ସବୁ ଜିନିଷ ପତ୍ର ତିଆରି କରୁଛୁ, ନନାଙ୍କର ପୂଜା ଆରମ୍ଭ କରିଦେଲାଣି। ଏখানে ଯାଇକି ରୋଗ ଶାନ୍ତି ନିମିତ୍ତାର୍ଥେ, ଅଶୁଭ ଫଳ ପରିପ୍ରାପ୍ତେ, ଶୁଭ କାମ ନିମିତ୍ତାର୍ଥେ, ଧର୍ମ ଅର୍ଥ କାମ ପ୍ରାପ୍ତି ନିମିତ୍ତାର୍ଥେ, ଯେଜନିଷ୍ଠ ଶାନ୍ତି ନିମିତ୍ତାର୍ଥେ, ଧନ ପୁତ୍ର ବୁଦ୍ଧି ବିଦ୍ୟା ପ୍ରାପ୍ତ କାମ ନିମିତ୍ତାର୍ଥେ, ସର୍ବରିଷ୍ଠ କଣ୍ଠକ ନିମିତ୍ତାର୍ଥେ, ଗ୍ରହରିଷ୍ଠ ଶାନ୍ତି ନିମିତ୍ତାର୍ଥେ, ବାକ୍ରିଷ୍ଠ ଶାନ୍ତି ନିମିତ୍ତାର୍ଥେ, ପରିବାସନାଂ ସର୍ବ ଆରୋଗ୍ୟ ନିମିତ୍ତାର୍ଥେ, ଗଣେଶ ଆଦି ପଞ୍ଚଦେବତା ପୂଜା ମଧ୍ୟସ୍ଥଳ ମା ଭଗବତୀ ପୀଠ ଦେବୀ ମା ଜୟ ମଙ୍ଗଳା ଦେବୀଙ୍କ ପୂଜା କର୍ମଣି କର୍ତ୍ତବ୍ୟେ ବ୍ରହ୍ମ ଦ୍ୱାରା ସଂକଳ୍ପ କାଳେ ଭବନ୍ତ୍ୟ। ତ ସେଇଟା ଜଳ ନେଇକି। ଏଇ ଲୁଟା ନେ, ଯୋଉ ଗୁଆ ଟିକେ ଟିକେ 3 ଥର ପକା। ସଙ୍ଗେ ତମେ ଫୁଲ ଗୋଟେ ନିଅ, ବୁଡ଼େଇ ସେ ଗୁଆ ପକା। ସଂକଳ୍ପ କର୍ମାଣି ଫଳଶ୍ରୀରସ୍ତୁ ଅସନ ବେଳାନା ଶୁଭାନି ଭବନ୍ତୁ। ଯାବନ୍ତେ ରଖିଦେଇ ହାତ ଯୋଡ଼। ଯାବନ୍ତେ ବୈକଳଥା ପଜାନସ୍ତ୍ୱୟା ଯଜ୍ଜାନଗ୍ରତାତ୍ରୟଂ ଭୂତାଲୋକା ବେନିતો ବିଷ୍ଣୁଧାନିତା ତଂ ଧାୟଂ ମାଂ ନିତ୍ୟଂ ପବିତ୍ର ଆସନଂ କୁରୁ। ଅପଭବନ୍ତୁ ସର୍ବଦା ସର୍ବଦା ବିସଂସିତା ଯେ ଭୂତା ବିଘ୍ନ କୃତା ବିନାୟକଂ। ପଞ୍ଚଭୂତାଭ୍ୟ ଏ ଭଟ୍ଟେ ସ୍ନାନେ ନମଃ। ନଡ଼ିଆଟା କେମିତି ପିଟି ପାଣି ଦେଇଦେଲା, ପତ୍ର ହେନେ ସେ। ତତୋ ପ୍ରଚୋଦୟାତଃ। ଓಂ ଭୂର୍ଭୁବସ୍ୟ କିନ୍ତୁ ଇହ ମଣ୍ଡପେ ପରି, ଇହ ରତ୍ନ ସିଂହାସନ ପରି ପ୍ରତିଷ୍ଠା କରଣେ ବିନିଯୋଗ। ଓಂ ଆପିଟି ମନ୍ତ୍ରସ୍ୟ ସିନ୍ଧୁ ଦେବଋଷି ଜଗତି ଛନ୍ଦ ବାପୁ ଦେବତା ମାର୍ଜନୀ ବିନିଯୋଗ, ମାର୍ଜନୀ ବିନିଯୋଗ। ଓଂ ଆପ୍ତେୟେ ଭାରତେ ଗଙ୍ଗା ଯମୁନାଚ ଗଙ୍ଗା କୌଶଖୀ ଭଗବତୀ ପାତାଳେ ସ୍ୱାଗତ ମନ୍ଦା। ହେ, ଏଟା ଆସିନି ପଥପତିଆ ନୁହେଁ। ଦିନେ ଆଇଲା ପରେ ଆସି ଦେଖିଲା ବେଳକୁ ଢଙ୍ଗ ଢଙ୍ଗ କରୁଛି। ଦେଖିକି ଆଣିଲେ। ତ ମୋର ଗୋଟେ ପତଳାର କ'ଣ ଅଛି ନା, ଭାରି ଷ୍ଟ୍ରଙ୍ଗ। ତ ମାଇଁ କ'ଣ କଲା? କହିଲା, ଏଟା ମୋର ମୋଟାଟେ ବାପା କି ନେଇଛନ୍ତି ନା, ତମେ ଏଇଟା ନିଅ, ମୋତେ ସେଇଟା ଦିଅ। ମୋଟା ସିଏ ନେଇଗଲା। ଏବେ ଖାଉ। ତେଲ ଛିଟିକି ପଡ଼ୁଛି। ଛିଟିକି ବସି ତାତିଲାଣି ନା ତେଲଟା, ସେ ଫୁଟିବ ନା। ସେତିକି ପଡ଼ିଗଲା। ପକେଇ ଦିଅ ସବୁ, ସବୁ ହେଇଯିବ ସବୁ। ପାଞ୍ଚ ଛଅଟା ପକେଇଛି। ତାରି ଉପରେ ପକେଇଦିଅ ଆଉ ଛିଟିକି। ମୟାଂ ଦେବ ଗୃହାଣାଂ ପରମେଶ୍ୱର ମୟା ନିବେଦିତଂ ଭକ୍ତାଃ ମମ କଲ୍ୟାଣଂ ହତାଃ। ସତେନ ମଧୁରୂପ ଶୁଭଦର୍ବାଣୀ ଚ ଉପ ପରମେଶ୍ୱରୀ ମୟା ନିବେଦିତଂ ଭକ୍ତାଃ। ଇହଂ ଜୀବାୟ ହବେବହନୁ ଅଗ୍ନିତୁପଜାନନ। ଅଙ୍କରାଜମରାଜं ଗଚ୍ଛः ଦୁରିହ ପ୍ରଭାହं। ଇହଂ ଜୀବାୟ ହବ୍ୟବହନୁ ଅଗ୍ନିନତୋପଜାନନ वृत्ताग्निविस्वर्जन हृदयाग्निकुल्यस्थापनः। ॐ यस्वः देव प्रदेशो न सर्वाः पुरो जात। अग्नि सर्वतिष्ठन्तु मुख शान्तिके लोकनामाग्नि पार्वत्या नामे होमस्थन अग्नि कुण्डे अत्राङ्गच्छ। पार्वत्या नामे होमस्थन अग्नि आसनं दुःखं स्वाहा। पार्वत्या नामे होमस्थन अग्नि पाद्यासनं पाद्यं स्वाहा। अर्घ्ये दुःखं स्वाहा। गन्धं स्वाहा, पुष्पं स्वाहा, धूप स्वाहा, दीपं स्वाहा। सर्वार्थे पार्वत्या नामे होमस्थन अग्नि आद्यधारा स्वाहा। ओं भो स्वाहिदं भो, ओं भव स्वाहिदं भव, स्वाहा। उत्तराघार उत्तराघार घोरादिवर्ण बीजस्य अग्नये स्वाहा। इदं अग्नये पश्चिमाघार। दक्षिणे तु ब्रह्मासनः, ततो ब्रह्मा उपेशनः। समाजन शुभसुत जल जल प्रज्वलित तत्व ब्रह्मा सन स्वाहादं अग्नये स्वाहिदं दक्षिणाघार। घोरादि प्रजापतये स्वाहादं अग्नये। मध्याहितं गणपतये पुंगाकृष्टेन रजसारथ माननिवेशमृतं च हिरण्मयेन सवितारथेन देवजाति भुवनानि पश्यन्तु स्वाहा। इदं आदित्य नारायणाय। ॐ तत्तारविन्द्रं मवितारविन्द्राः। ॐ हवें हवे हयामि शुक्रपुरोहितविन्द्र मघवादि दश दिगपालाय स्वाहिदं दिगपालाय। ॐ भूर्भुवस्यः भास्कराय स्वाहा। इदं सूर्यनारायणाय। ॐ भगवते वासुपुरुषाय। ॐ तद्विष्णु परमपद सदा वसन्ति सुरय दिविभुजकुरादतं स्वाहा। इदं रक्षितनारायणाय। त्रयम्बकायं गजामहि सुगन्धि वृष्टिवर्धनं उर्वारुकमृत्युर्मुखी मृत्युर्मुखी मामृता स्वाहा। इदं नमः शिवाय। ॐ अम्बालिके नमानयत कस्सन्नासासकं सुभद्रा काम्पिल्लवासिनि अम्बिकाय स्वाहा। इदं जगत्जननि जय मा दुर्गे देवीभ्यो स्वाहा। श्रीसती लक्ष्मी। शुक्रष्टखण्डाय शुक्रमाग्रह स्वर्णदेवी रविश्रयण। चन्द्रं प्रचोदयात्। एतदधिपते दशमुद्रां दर्शयत् भगवती विद्महे मङ्गलादेवी धीमहि तन्माध्य मङ्गलादेवी तण्डवलिताक्षरं समर्पयामि। प्रणाय स्वापनाय स्वासमनाय स्वादानाय स्वापनाय सिद्धान् विद्महे नैवेद्यं धीमहि तन्नो चण्ड नैवेद्यं प्रचोदयात्। करवं गजेन्द्रवदनं लम्बोधरं सुन्दरः प्रशान्तितमुडुलं बाल्लोलं गण्डस्थलः धान्तारघातविधारिकाङ्गिरिवरे सिन्दूरप्रभाकरः वन्दे शैलसुतासुतं गणपति सिद्धिप्रदो मुहकळस्वरूपको। कस्तरे तिळकं ललाटपटळे वक्षस्थळे कौस्तवाः नासावग्रे करतळे वेणुकरे कङ्कणः सर्वाङ्गे हरिश्चन्दनसललितः कण्ठस्य मुक्तावळिः गोपस्त्री परविष्टि विजयते श्रीगोपाल चूडामणिः। ॐ शान्ताकारं भुजगशयनं पद्मलाभं सुरेशं विश्वाघारं गगनदिवृश्यं मेघवर्णं शुभागमं लक्ष्मीकान्तं कमलनयनं योगविधानं विगम्य वन्दे विष्णुभवभयहरं सर्वलोकैकनाथ। लक्ष्मीस्थ नारायणाय नमो भगवते वासुदेवाय। एते पुष्पे सन्तुष्टो वरदुं भवः। ॐ शरणाः गतदीनाथ परित्राण परायणी सर्वशास्त्र हरे देवी नारायणी नमस्तुते। गौरी तो शुभे देवी स्वधा वसंतकारिणी समारंभे समाजज्ञे शुभदा वरदां भव। दुष्टिवृष्टि क्षमा तृष्टि प्रणमामि दिवाकर। ॐ सर्वमंगलमांगल्ये शिवे सर्वार्थ साधके शरण्ये त्र्यंबके गौरी मा नारायणी नमस्तुते। ॐ। वन्दे अग्निप्रज्वलितः जातवेतहुतासनः सुवर्णवर्णः मलयाचल धातारं विश्वतोमुख गुरुपद्मा सची मेघा सवित्रा विजयाङ्गया देव सदा स्वासदा मातर लोकमातर दृष्टि पुष्टि मातृ प्रणमामि दिवाकर मा जय मंगला देवी एत विश्वे सन्तुष्टो वरदुं भव। कपूरकया भूदीपाय नमः। भूदीपाय ओम भगवते विद्महे जगतजन जय मंगला देवी विद्महे तन्नो बाबा सूर्यनारायणाय यतधिपते कर्पूरवती निवेदयामि। अग्रे जलधारं दत्त्वा देवस्य देवायाः कविताङ्गत ওঠা ওঠা। ଏଇଠି ନିଅ। ତମେ ଆସ ଦବ। ତ୍ରାୟସମଂ ଯମଦଗ୍ନି ତ୍ରାୟ ତ୍ରାୟସମଂ ଯଦ୍ରବାଣଂ ତ୍ରାୟସମଂ ତନ୍ନେ ମସ୍ତୁ ସତାସ୍ମାୟ। ତମେ ନେଇକି ଯିବ ନା ମୁଁ ବାଣ୍ଟିବି ନା?